ນນີ້ເຮົາຈະມາຫຼິ້ນເພງປາສາດໄຫວໃຫ້ມີຄວາມໄພເລາະແມ່ນບໍ່ເຈົ້າ? ອ້າວ ເຈົ້າ ເຮົາຈະຫຼິ້ນໃຫ້ມັນມີຄວາມແບບເໝືອນສະໜຸກສະໜານ ມີຄວາມໄພເລາະຫຼາກຫຼາຍຮູບແບບນະຄືນເນາະ ຂອງເພງປາສາດໄຫວເດ້. ວັນນີ້ຈະເລືອກເອົາຂອງທ່ອນຊອນນີ້ເນາະ ເຈົ້າ ຂອງແບບຊອນນີ້ມາເປັນຕົວຢ່າງ ເຈົ້າ ແນວການຫຼິ້ນເນາະ. ທ່ອນອື່ນກໍໄປຝຶກຝົນ ໄປສາມາດໄປໃຊ້ໄດ້ ເຈົ້າ. ເຮົາຈະເອົາທ່ອນຊອນນີ້ເປັນຕົວຢ່າງເນາະ ເຈົ້າ. ເຊັ່ນວ່າ ໃຫ້ນ້ອງເນີ້ຍ ຕົວທີໜຶ່ງເນີ້ຍ ຫຼິ້ນໄປປົກກະຕິເນາະ ຕາມນີ້ ແຕ່ຕົວເນີ້ຍ ຕົວຊື່ລູກສາວເນີ້ຍ ຈະຫຼິ້ນຕົງນີ້ເສຍງສູງ ຫ້ອງທີ 13 14 15 ຈະເປັນສຽງສູງ ເຈົ້າ ຈະເປັນຊອນສູງ ຟາສູງ ມີສູງ ໂດເຣສູງເນາະ. ນັ້ນ ສ່ວນຕົວຂອງນ້ອງເນີ້ຍ ເພິ່ນກໍຫຼິ້ນໄປຕາມປົກກະຕິ ຕາມໂນດເດີມຂອງເຮົາ ເຈົ້າ ຄືເວົ້າງ່າຍສຽງຕ່ຳ ເຈົ້າ ມີແຊກສູງຕົງນີ້ໜ້ອຍ ອັນນີ້ເປັນຕົ້ນເນາະ ເຈົ້າ. ອັນນີ້ແບບໜຶ່ງ ເຮົາຈະລອງມາຫຼິ້ນກັນເນາະ ທ່ອນແລກເນາະ ເອົາສັກ ກໍຫຼິ້ນໄປ ລອງຟັງດູສັກລອບສອງລອບເນາະ. ເອົາກີ່ລອບແຕ່ເຈົ້າ? ເອົາສັກສອງລອບກໍໄດ້. ໂອເຄ ສອງລອບ ເຈົ້າ ສອງລອບ ເລີຍ.ເນີ້ຍ ເຈົ້າ ມັນກໍຈະມີລະອຽດຕ່າງກັນໜ້ອຍໜຶ່ງເນາະ ເຈົ້າ ເຈົ້າ ປະມານນີ້. ຕົງຫ້ອງ 13 ເຈົ້າ 14 15 13 14 15 ມັນຈະຫຼິ້ນຊອນສູງ ຟາສູງ ມີສູງ ຟາສູງ ໂດເຣສູງ ເຈົ້າ. ຕໍ່ໄປເຮົາຈະຫຼິ້ນກັນແບບສະໜຸກສະໜານເນາະ ເຈົ້າ ໃຫ້ມັນຈັງຫວະມັນເລັວຂຶ້ນ ດີດໄປຕາມອາລົມຂອງຄົນຫຼິ້ນ ຕົວນັ້ນຢາກຫຼິ້ນແບບໃດ ຕົວນີ້ຢາກຫຼິ້ນແບບໃດກໍຫຼິ້ນໄປຕາມນີ້ ແຕ່ກໍຂໍໃຫ້ມັນຢູ່ໃນກອບຂອງມັນຢູ່ ເຈົ້າ ເຈົ້າ.ເຈົ້າ ອັນນີ້ເປັນການຫຼິ້ນແບບສະໜຸກສະໜານ ໃສ່ອາລົມລູກຫຼິ້ນໄປພ້ອມ ໂນດອາດຈະປ່ຽນໄປຈາກນີ້ເລັກໆນ້ອຍໆ ແຕ່ມັນກໍຍັງຢູ່ໃນກອບມັນຢູ່ ເຈົ້າ. ຫຼືເຮົາຫຼິ້ນອີກແບບໜຶ່ງກໍຄື ເຮົາຫຼິ້ນແບບໂດຍການ ເພິ່ນເອີ້ນວ່າການ ພາສາສະໄໝໃໝ່ວ່າສະໄລນິ້ວ ສະໄລນິ້ວຄືນິ້ວລູກທີ່ເຮົາກົດອະ ເຮົາສະໄລຄືສະໄລແປວ່າເລື່ອນມືໄປ ໃຫ້ມັນດູ ມັນຈະໄດ້ສຽງແບບ ຄືເຮົາມາຟັງການຫຼິ້ນແບບໜຶ່ງເນາະ ເພິ່ນເອີ້ນວ່າການຫຼິ້ນແບບໄຫຼນິ້ວ ສະໄລນິ້ວເນາະ ເຈົ້າ. ເອົາເປັນແບບອາດຈະຄ້າຍໆພິນອີສານນີ້ເພິ່ນຫຼິ້ນກັນເນາະ ເຈົ້າ. ອັນນີ້ ຊຶ່ງເຮົາກໍສາມາດຫຼິ້ນແບບນັ້ນກໍໄດ້ ລອງຟັງເນາະ ເຈົ້າ. ເຈົ້າ ປະມານນີ້ເນາະ. ເພ ງຂອງປາສາດໄຫວ ເຮົາຫຼິ້ນແບບນີ້ກໍອາດຈະໄດ້ອາລົມໄປແບບໜຶ່ງ. ເອົາ ແລ້ວເຮົາລື່ນນິ້ວແບບນີ້ ເຮົາໄປຫຼິ້ນກັບເພງອື່ນໄດ້ບໍ່ເຈົ້າ? ອໍ ກໍໄດ້ເຈົ້າ ເພງອື່ນກໍໄດ້ ຢ່າງເຊັ່ນເພງຮ້ອງໄມ້ປິງ ເຮົາຈະຫຼິ້ນແບບນີ້ກໍໄດ້. ຢ່າງນີ້ເນາະ ເຮົາກໍຕ້ອງລອງໄປຝຶກດູ ເຈົ້າ ໄດ້ ສຸດທ້າຍເນາະ ເຈົ້າ ການຫຼິ້ນເພງປາສາດໄຫວກໍຄືຫຼິ້ນກັບຊຶງຕ່າງຂະໜາດກັນ ກໍຄືຊຶງລູກສາມກັບຊຶງລູກສີ່ ເຈົ້າ ຢ່າງຊຶງລູກສີ່ນີ້ກໍມີຕົວໃຫຍ່ກັບຕົວນ້ອຍເນາະ ຊຶ່ງມັນກໍຈະຫຼິ້ນຄ້າຍໆກັນເນາະ ເຈົ້າ ດຽວລະ ອັນນີ້ກໍເອົາຕົວໃຫຍ່ມາເປັນຕົວຢ່າງ ເຈົ້າ ເຮົາຈະຫຼິ້ນທ່ອນຂອງຊອນເດ້ເນາະ ເຈົ້າ ໃຫ້ຟັງສັກທ່ອນໜຶ່ງ ນ້ອງກໍຫຼິ້ນຕົວລູກສາມ ຕົວນີ້ຫຼິ້ນລູກສີ່ເນາະ. ເຈົ້າ ກໍມີຄວາມໄພເລາະແຕກຕ່າງກັນແທ້ເຈົ້າ ເຈົ້າ ເນາະ ມັນກໍຈະມີອັດຖະລົດໄປບາງຢ່າງເນາະ ເຈົ້າ ຢ່າງອື່ນກໍແລ້ວແຕ່ວ່າຄົນທີ່ສົນໃຈຝຶກຫຼິ້ນກໍຝຶກຫຼິ້ນໄປ ຄືຖ້າເຮົາຫຼິ້ນໄດ້ຄ່ອງຂຶ້ນ ເຮົາຄຸ້ນເຄີຍກັບມັນ ວ່າງ່າຍວ່າ ຖ້າຕົວໂນ້ດເນີ້ຍ ມັນຝັງເຂົ້າໄປໃນຫົວເຮົາແລ້ວ ເຮົາຈຳໄດ້ແລ້ວເນີ້ຍ ເຮົາຫຼິ້ນນະ ເຮົາກໍສາມາດໃສ່ລູກຫຼິ້ນຫຍັງໄປໄດ້ຕາມອາລົມຂອງເພງການຫຼິ້ນໄດ້ ເຈົ້າ ເນາະ ເຈົ້າ ການຫຼິ້ນໄດ້ ຢ່າງເຊັ່ນ ຕະກີ້ກໍມີການສະໄລນິ້ວ ຕົວນີ້ກໍໄດ້ເນາະ ເຈົ້າ. ຢ່າງເນີ້ຍ ມັນກໍຈະມີລູກຫຼິ້ນຫຍັງມັນໄປເລື້ອຍ ຕົວໂນ້ດອາດຈະພ້ຽນໄປນິດໜຶ່ງ ແຕ່ມັນຈະເຂົ້າຢູ່ໃນກຸ່ມມັນຢູ່. ຄຳວ່າພ້ຽນນີ້ ບໍ່ໃຊ່ວ່າເຮົາຫຼິ້ນອອກນອກໄປເລີຍນະ ແຕ່ມັນອາດຈະມີລູກຫຼິ້ນແບບເພີ່ມເຕີມມາເພີ່ມ ມີໂນ້ດບາງຕົວແຊກເຂົ້າມານິດໆໜ້ອຍໆໄດ້ເນາະ. ເຈົ້າ ໄດ້ ເຈົ້າ. งั้ນວັນນີ້ການຫຼິ້ນເພງປາສາດໄຫວ ເຈົ້າ ຈົບໄປອີກກ່ອນ ເຈົ້າ ນະເຈົ້າເນາະ ເຈົ້າ ເຈົ້າ ແຄ່ນີ້ກ່ອນເນາະ. ອັນເຮົາກໍຈະຕ້ອງລາກັນໄປກ່ອນນະເຈົ້າເນາະ ເຈົ້າ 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 ສະຫວັດດີເຈົ້າ. ເຈົ້າ.